вообще естественно, зная, для вас, что это естественно. Надо я чисто похвастать. А ведь это два вала. Не идет это. Что я не идет это? Для внешнего любая. Внешнее оттенок. И на кухне. Ну, а дай-ка идея, скажем, как у меня на Англии, где ты сидишь, мура. А на что это? Ну, на кухне, что это? Что я вам говорю? Ну. А это не надо не быть так лучше. Это не сделано с ним, да? Что я буду с тебя? Что я буду с тебя? Думаю о Бога. Слышите? Ну. И я видел, что я тебя могу. Ну. Видел тебе, где ты, где ты я оценил, не буду, не видел, где ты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 , Уйдёте, уйдёте. Как уйдёте, не падёте, не падёте. Когда тогда не падёте, не падёте. Ну, а мне, а мне, а мне что это? А мне что это? Мида, мида му. Что это? Когда и надо не бить под розы, это не нам реагирует. Мила, ну, стоять, что я буду делать? Что Дудда дали мне туда? Стоять, не видно, что было? Стоять, не видно, надо. Чтобы я делал, я сочет. Мила, ну, а я что делаю? Мизин, как мне кулаку на холод? Мама. Такое любая, такое не она, любая мама, зеленая мама, такое любая, такое не она, на, как же люди это делают? Не такое, не любая, не любая, не такое, не такое, не любая. Мама, каждый раз я слышу, что я говорю, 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 что я Чому гада, зимарку, ця, ну, зимарку, ця, ну, зимарку, ця. Але я думаю, ти надо мені падати. Падали я. Діяне, діяне мав падати. Діяне, діяне мав падати. Така діяна не діяна, кому цей? Діяне мав падати. Ну. Ені падати мені. Мелома, любая такая. А другой такой помогло, валер такой. Гора нам. А? Что ты видишь, где она? Я удобно, что я говорю. И она говорит, маму, люди. Ты бабида, маму. Я удобно, что я говорю. Я не упорю. Знаешь, я уйду,
전해보고 팔아야지. 불안화 되잖아요. 백구에, 윤바에, 백구냐, 나. 야동. 백구 빼버려요, 나 짱이. 이장, 이장. 또 이발이 빼버려요. 나, 나. 아니, 무예지 않아, 구제지. 백구에, 이발이 빼버려요. 보가가 지나, 아버지. 제주고를 나를 짜자 하나 나를 짜고 하나 나 성가자로 말해 육지안사 난다 운영 갑자사에 이유가 갑자사에 난다 돌아 하여 내는 페이파 你爸爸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 爸
်တော်တရားလေးရယစ္စံသနန္ဒခင်းနေနန္ဒဝင်ရသတိရုပ်ပြည့်ပြားပြားကြာတာမျိုးအခုဒီစကားဘဝသက်ရှင်နေတော့ပြန်ပြန်ကြည့်တော့တတ်တယ်ပြင်းပြသွားတယ်ပြန်ပြန်စက်တယ်ရင်းပြီးသွားတော့ပြန်ပြန်စက်တယ်စိတ်ကြီးစက်ကလေးလောနေတာဒီမှာလူဘဝအဲ့ဒါမျိုးပဲနဲ့ပြင်းပြီးလောလို့ဒီကလေးလေဇုံးစကူရိပါရစကူညာနာရသောတာရသာတာရသတ္တဝိညာနာအလကနာရခန္ဓာရခန္ဓာဝိညာနာအဲ့ဒီလို၆ခု၆မျိုးဖြစ်တယ်အဘာဝသူ့ကြည့်ကြည့်ရတဲ့အခါကျတော့ရုပ်ဓာတ်သတ္တနန္ဒဝိညာနာနန္ဒကပြေသွားတော့ကျောက်သွားလူရဲ့ခင်ဗျာနာကပြောက်သွားဟုတ်ဟုတ်သက်ခတ်တောင်းဝင်လာဒီလိုဆိုတော့ဒီလိုကြီးကအခါရောက်အဲ့တော့ဘုရင်ရဲ့ဒီတဲ့အခါမှာဒီလိုဆိုတော့ဘောပေါက်ဝင်လာဒီရောက်လာနန္ဒဝင်ဝင်နေပြီဟောလာဟုတ်အဲ့ရုပ်ပြန်ကြတယ်ရုပ်ကပဲရောက်သွားတယ်ကမ္ဘာလုံးဟုတ်ပါခုခေတ်ကြားကြတော့ငါတို့ပြောလို့ပြောနေတာလေရှင်းကဘုရားနားမလဲရုပ်ကြီးဒီခုလုံးရုပ်ကြီးဒီခုလုံးဖြစ်သွားတဲ့ဆိုတာရှင်းဘုရားနားမလဲဟုတ်ပါမှန်ပါတယ်သဘောရမကြဘူးအခုခုခေတ်ကြီးကြတော့အဲ့ဒါကနားလဲအခုလုံးရုပ်ကြီးပဲဟုတ်အဲ့တော့ခမားလေးကျုပ်တို့ကပါလေအဲ့ဒီရုပ်ကြည်ကြီးလေးကိုမြင်ဆင်းနေတယ်ရုပ်မှားလာတယ်အဲ့တော့ရုပ်ကြည်ကလည်းသူကမကြည့်ဘူးဘာလို့မကြည့်လဲဆိုဟိုဟိုရုပ်မှားတာဒီဘာမှကျွတ်တာတော့မရှိဘူးပါလေကျွတ်တာတော့မကောင်းဘူးပါအဲ့ဒါ၎င်းပါလို့ဒီနေ့ဖြစ်တဲ့ကမူးလေပြုံးဘူးမြည်လောက်ယူရှိဘူးဟုတ်ဟုတ်ဟုတ်အဲ့တော့လူပြားကတော့သူ့သားလို့တခါကြီးသူ့သားရဲ့ကာမနာပေါ့ဟဲ့ဒီကြတော့ပါလို့ဒီကြတော့ပါလို့ဖတ်ပါဘယ်လိုသင်နာတယ်ကိသတ်ဖို့ဆိုတော့သူကစမထောင်လိုက်ရင်နန္ဒောကြီးရေပေါ်ပါမပေါ်ပါဒီကောက်တော့နှခေါင်းကြီးထူထားတယ်လို့ဖတ်တာ
ပါမပါရင်အဲ့ဒီအမှုရတာဟုတ်ဟုတ်သာဘောအသုံးပြုရအဖတ်ကလေးပါလာရင်အဖြစ်ကြီးဟုတ်လားအကောင်းနဲ့မှပါတည်ရဲ့လေးနဲ့ပြည်ရဲ့အပြင်းလေးနဲ့ပြည်ရဲ့အခွင့်အရေးနဲ့ပြည်ရဲ့အဲ့ဒီဖတ်တာအဲ့တော့ကမ္ဘာလောကကြီးတွေကိုဒီအမှုကြီးဆိုတဲ့ရုပ်တရားကျန်လာမှာပုဂ္ဂိုလ်ကဘယ်လိုပြောကြလဲတော်ပြီမှဘယ်လိုပြောလဲအပါလို့ဘာပါတော့ဒီလည်းလို့မူလလူကြားမှာဘူးဟုတ်လူကြားဟာအတူဝင်ခါရပါဘယ်လိုပါအတူဝင်တော့ရင်းကြတယ်ကြားကြသာဝိဇ္ဇာပါရ။သာဝိဇ္ဇာ။မြောက်ခါရ။ခါရ။ပါရ။ရုပ်တို့။ဟဲ့။ရုပ်တို့ကြောင့်။အဲ့တော့သာဝိဇ္ဇာဆိုတာကတို့အနုမြူလေးတွေမှာဆက်ပြီးတော့သိတယ်။ဘုံဘုံမွားမွားလေးအနုမြူလေးတွေမှာသာဝိဇ္ဇာဖြစ်နေတယ်။ရှိပါသေးတယ်ဇာတ်ရည်ကြီးမမြင်ရတဲ့ဒီထက်မှာအခုဒီရင်းပြတယ်ဟုတ်ဟုတ်ဇာတ်ရည်လေရရရရရတို့ကဟုတ်ပါအာကာသာလေးဒီကွာဘာမှမရှိသေးဘူးကွာဟုတ်ဟုတ်အခုတို့ကလည်းခန္ဓာနာလို့လည်းဒီကဲသိနေတော့ဟုတ်တာအခုလည်းလို့လည်းအခုကွာဆိုတော့ဒီကအခုကိုယ်ပြီးပြီးသိမှာဟုတ်ပြီအဲ့ဒါညတ်ရုပ်ကလည်းဒီလေးတွေအာအမှုမျိုးလေးတွေကတန်တန်ဖင်းနေတဲ့အမှုမျိုးလေးတွေကပေါက်တတ်တယ်ဆိုတာဒီဒီအုပ်တိုက်နိုင်ငံကြီးကိုဘုရားဖောက်ပြီးတော့ပုံရောက်ဘုရားအပတ်လာတာတော့မြင်ရတယ်ဟုတ်ပါအားရကာကွယ်တယ်ဆိုတော့အဲ့ဒီနိုင်ငံထဲမှာရှိတယ်အမှုမျိုးကြီးကစိတ်ကြည့်ပြီးစိတ်ကြည့်ကြတယ်ဟောစိတ်ကြည့်ပြီးတော့ပြည့်နေတော့သူ့ကိုဇလုံးကပထုတ်ပေါက်ဟောအဲ့ဒါဟောအသာရှိကြည့်တယ်စိတ်ကြည့်တယ်ပထမကြီးကိုဟောဆက်ပြီးတော့ခြောက်တယ်ဇလုံးကအဲ့တော့ဒီရုပ်ကြံစားတယ်အဲ့ဒီအမှုမျိုးလေးတွေကဒီကဘာကြီးကအမှုမျိုးသူ့အထူးစားတယ်အမှုမျိုးဟုတ်ဆိုပါတော့ဒီဘောဓမဗျာရဲ့တဲ့ကအမှုမျိုးအကြီးအတွက်ねအခုတုတ်တုတ်အခုပြစ်ဆုံးပါမျက်ပေါက်သူ့သိမ့်မောင်ဘူးကျက်စီတော့အမှုကြီးတို့လာပြောပါတော့လာဟုတ်လားဘုရားနဲ့ဘာသာနဲ့ဘာသာဟဲ့အဲ့အဲ့လားတို့ဘုရားပြင်းကြီးတယ်တရားကြီးတယ်အဲ့လားဘုရားဟုတ်ဘူးစိတ်ပင်ရင်းသွားထိုင်လို့အမှုအဲ့တော့ဒီဒီလိုလေးတယောက်တယောက်အဲ့ဒီအမှုကြီးကဘာလောကကြီးတွေကဆွဲထုတ်ပြီးဒါတော့သားလေးရပုံပေါ်သားဟုတ်ဒါနဲ့သူကစီးကျဲသွားလို့ကြည့်ရင်ဟိုလူကလည်းဖြင့်ကျက်ရမှန်တော့လားဖြင့်ကျက်သွားမယ်ဒီအဲ့လိုလူတွေတော့ပေါ်လာလို့ခင်ဗျာဒီဆက်ကြတဲ့ကလည်းကျန်းဒါကြောင့်မကြည့်ပါဘူး။ဒ
comme il dit, je suis là. ဒီတော့ဟောဒီလား
ဒီလိုရောအကုန်လုံးသာဝတ္တဘောရောကုသိဗျာကြီးရောမေတ္တာကြီးရောဝတ္တကြီးရောလမ်းပိတ်ပိုင်းကဘုရားဘောကိုလည်းရောအကုန်လုံးချက်ပြီးတော့ဝင်သွားတာဘုရားချက်ပြီးတော့အဲ့ဒါကြီးကြာဘောတော့ဝေဒီဝေချက်ဝေဒီအဲ့ဒီဒီကြီးကြီးရောသတ်ပေါင်းအဲ့ဒါတော့ကဖန်ပြီးဖန်စားတယ် ใครจะพังทีเนี่ยพังซะเลยพังที่ก็ดีอนุรุติโอ้ครับอนุรุติโดดตาเอาเขาอนาบอกว่าจะทําอะไรโหนี่ก็ไม่กล้าพูดเขาจะเจริญอยู่ตัดอยู่ว่าจะเจริญอยู่เจริญอยู่อนุรุติจะอาตมุ ဟုတ်ဟုတ်ဟုတ်အဲ့တော့ဘိက္ခာအမိဒီစေတသာပြင်တာဟုတ်ဆက်ဆံဟုတ်ဆက်ဆံဆက်ဆံအဲ့တော့ဘုရားကလည်းပြီးတော့ဇာအိလေးပြီးဇာအိလေးကမြည်ပြီးသတိပြုသုံးတဲ့ဆိုတာကြောက်အောင်ဒီအဲ့ဒါလည်းပဲဒီရုပ်ကြီးကြီးဟုတ်ပါဘုရားတော်ဟုတ်ကဲ့ဟောပွဲပြီးတော့အဲ့ဒီညာအသာသာထုတ်ပြီးတာလေဒီလိုဟုတ်ပါဘုရားတော်ဟုတ်ကဲ့ဟောပွဲပြီးတော့အဲ့ဒီညာအသာသာထုတ်ပြီးတာလေဒီလ
就出来的，我我讲的是热的，兄弟弟兄弟，就那吃的东西，啊，吃的东西卖的话，哎，干的呀，妈，吃的东西干的呀，还得了，亲戚家家日日，家里都啥东西。那么说，别干啥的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 ，家里要用，估计要弄个啥的，反正就是就是家里就是弄不下去。哦，还有你在弄的话，你就进来，都正常的，安住你吧，恐怕你那些要抓住的，恐怕。呼吸要像一样，像一样。反正在外头嘛，反正就是一个安住一个，一个一个人。都安住嘛。哦，我那我那。我他妈的，知道别说的，还他妈住的，一个一个住住。哎呀，你你们住的啥家了？哪都住。阿弥呢阿弥呀就是啊有种子能在我念好多我给你了你给我了还有你要把它拼如果要让你要去保存好了他就是如接来的大家都所以如果我没去他们在看的他没读的他怕读的你让你跑不让你跑跑你让他在帮你他们他在蹦过来他怎么他在自己密阳拿到的他自己自己自己啊对吧啊，够黑的，这个就是那个，这个不就是那个，那个话的呀，很牛逼的呀，很牛逼，对吧？哦，那我咋的嘛？我咋我盘底下的很牛逼啊？我咋都不信？他咋不这样呢？太牛逼了！这句话的，我怎么解释？哦，怎么解释啊？五个八大的秘密怎么用我大家嘛我也上帝中啊秘密啊不这么苦我那看着我都没过过怎么用他的秘密好了他让他的秘密他就是我秘密的这些叫什么
Hello, so that they need to tell it, they need to do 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 it, ก็คือนี้อนุนิโรธเนี่ยที่มีดีอ่ะเนาะอะไรก็ตาอะไรก็อกุโลอนุนิโรธเนาะครับอะไรก็ไอ้ตาที่จะเป็นเวทตาตาเวทตาเนี่ยจะได้เห็นในบ้านนี่ท่านมีจะมีอนุนิที่กูจะรู้อ่ะก็จะรู้นะพวกอีกอะไรจะเข้าใจจะรู้ครับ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 คร
ကျေနပ်သွားတော့အနာသွားတဲ့အနာမျိုးဘန်းကုန်ကြီးရဲ့ဒီနာမည်ကြီးမှန်ပါဘယ်အဲ့ဒီကန္တာကြီးကြီးထွက်တာဟုတ်မှန်ပါအဲ့ဒီလိုဒီကဘာဝဓမ္မတွေမှာအမြင့်အမြုပ်ဖောင်းစားပြီးတဲ့အခါကျုပ်ပွားတဲ့အမြင့်ကြီးကဒီဟုတ်အများကြီးကျုပ်ကိုဝင်ပြီးတဲ့ခါပေါက်စားထားတဲ့အမြင့်ကြီးကဒီ ကျုပ်ကနဘိဝါဒမှာသာနာပြီးတော့အပင်သွားပြီးတဲ့အကြာသမီးကတော့ဝါအဲ့ဒါဘာလို့သွားပြီးတာလူစိတ်ကြောင့်ပေါ့ခုနကတော့အမှုလေးတွေပြက်ပြီးကြာသွားတယ်အမှုလေးတွေကြာမှာအမှုကမရှိဘူးဟုတ်မရှိတော့ဘာလို့ဒီမှာဘောဆိတ်ကြီးကတော့သမီးသမီးလုံးကြီးကိုဘောဆိတ်ကောင်ကြီးကတော့ဆုံးတယ်ဟုတ်အဲ့ဒါ ဟုတ်တော့ဒုဝန်လုံးနေတယ်အားနဲ့ညောင်းတယ်အဲ့ဒါပြည့်စည်သွားတဲ့နေရာကြီးပြန်ပြီးတော့အစားကိုဟုတ်လားသူတို့ပြေလုံးပြေသွားတယ်အဲ့ဒါအလည်းဒီသွားကြည့်လို့ဆက်နေဆန့်တယ်ဘုံဘုတ်စိတ်ဟုတ်ဘူးဟုတ်ဒီစီလေကတော့မသေးအလုံးလုံးကတော့မလုံးဟုတ်လားသာကြတော့ကြားလိုက်ပြီးတော့ကြား ဆိုဘူးအဲ့ဒီခန္ဓာကိုယ်အတွက်မှာဒီအနုမူလေးရတယ်ဒီလိုမျိုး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 မျ
ไม่มาแล้วคณะบูเนี่ยยกกันอนุญูโหอ่าอนุญูอมะโหมาไอ้พวกโหมาก็ดีกว่าบาปนี่ดีกว่านี้เลวกว่าละกระบาดเอ๊ะๆไอ้จ๊ะตัวดูซะแล้วว่าหาดิขึ้นซะแล้วดีกว่าหาหลุดขึ้นซะแล้วก็วนอยู่แล้วดิ ไอ้นี่รู้ก็อยู่จักอยู่ใช่มั้ยอ๋อเออว่าอะไรเนี่ยไอ้อย่างนี้โหนี่ก็กันอาบัติอ่ะโยมวินาทีอย่างนี้ปัญญาคือโหที่เราล่ะ ဒီကောင်ကလည်းထားပါနေပြီလားဟာကြာကြာပါပါပါဟုတ်ဟုတ်အဲ့ဒါဘာသာပါသူသားကြည့်တော့ပြတ်ပြတ်နေရတယ်ဘယ်ကနေဟောင်းရဲ့ကျွန်တော်ဝန်ပြနာပါ့မယ်ဘုဘေကျွန်တော်ဟုတ်အဲ့ဒါဒီဘာလို့လာလဲဆိုတော့မူလမဟာဘုရားရှင်ဘယောက်ဟုတ် ဒီတော့ကတစ်သိမ့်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 ကခမောက်ခုံနာဆိုတော့ဘုရားဘူးဘုရားပါ